ܣܬܝܦܢܝ، ܡܠܦܢܬܐ ܕܡܢܝܘܬܐ، ܣܕܪܐ ܫܒܝܥܝܐ. ܡܛܐ ܠܢ ܕܪܫܐ ܕܐܪܒܥܐ. ܓܘ ܕܪܫܐ ܕܐܪܒܥܐ ܡܛܚ ܠܥܒܕܐ ܡܫܘܬܦܐ ܪܒܐ، ܫܩܠܚ ܠܗ ܥܒܕܐ ܡܫܘܬܦܐ ܪܒܐ. ܡܩܕܡ ܕܫܩܠܚ ܠܗ ܕܥܪܚ ܬܚܪܚ ܕܐܟܝ ܗܘ ܬܢܝܐ ܒܫܩܠܚ ܦܠܝܓܘܬܐ ܡܕܪܓܢܬܐ، ܥܕܢܐ ܕܫܪܚ ܚܕ ܡܢܝܢܐ. ܕܐܟܝ ܡܦܠܛܚ ܠܗ ܫܪܝܬܐ، ܣܒܒ ܐܟܐ ܓܘ ܕܐܢܐ مواضيع ܪܒܐ ܒܣܢܩܚ ܠܕܗܝ ܦܠܝܓܘܬܐ. ܦܠܝܓܘܬܐ ܐܚܢܝ ܡܐ ܐܡܪܢ؟ ܐܡܪܢ ܥܕܢܐ ܕܗܘܐ ܠܢ ܡܢܝܢܐ مثلا ܝܠܗ 450، ܕܐܟܝ ܥܒܕܚ ܠܗ، ܫܪܚ ܠܗ، ܡܦܠܛܚ ܠܗ ܫܪܝܐ، ܝܥܢܝ ܡܦܠܛܚ ܡܢܝܢܐ ܩܕܡܝܐ. ܐܡܪܢ ܐܚܢܝ ܥܒܕܚ ܠܗ ܦܠܝܓܘܬܐ ܡܕܪܓܢܬܐ لازم ܐܟܐ ܡܬܒܚ ܡܢܝܢܐ، ܐܝܢܝ ܡܢܝܢܐ ܡܬܒܚ لازم ܗܘܝ ܩܕܡܝܐ. ܬܚܪܚ ܠܗ ܡܢܝܢܐ ܩܕܡܝܐ ܝܠܗ ܐܢ ܡܢܝܢܐ ܕܠܐ ܩܒܠܝ ܠܗ ܥܘܦܦܐ، ܝܥܢܝ ܠܝܬ ܠܗ ܚܕ ܥܘܦܦܐ، ܐܝܬ ܚܕ ܥܘܦܦܐ ܐܠܐ ܒܓܢܗ ܐܢܝ ܡܢ ܚܕ. ܝܥܢܝ ܐܝܟ ܡܢܝܢܐ ܕܬܪܝ، ܘܡܢܝܢܐ ܕܬܠܬܐ، ܘܡܢܝܢܐ ܕܚܡܫܐ، ܘܡܢܝܢܐ ܕܫܒܥܐ، ܬܡܢܝܐ ܠܐ ܝܠܗ ܩܕܡܝܐ، ܡܪܟܒܐ ܝܠܗ، ܣܒܒ ܐܝܬ ܡܢ ܥܘܦܦܐ ܐܚܪܢܐ، ܬܫܥܐ ܗܕܟ، 10، ܐܝܬܠܢ 11، 12، ܠܐ، 13 ܐܝܬܠܢ، ܐܝܬܠܢ 17، وبعد ܒܙܘܕܐ ܡܢ ܕܐܢ ܡܢܝܢ̈ܐ، ܒܣ ܐܚܢܝ تقريبا ܐܡܪܝ ܛܠܝܟܘܢ ܗܠ ܐܟܐ ܒܣܢܩܚ ܡܢܝܢ̈ܐ. ܝܥܢܝ ܐܢܐ ܡܢܝܢ̈ܐ ܕܝܠܗ ܡܘܬܒܐ ܐܟܐ، ܒܣ ܚܕ ܡܢ ܕܐܢܐ ܡܬܒܚ ܠܗ ܐܟܐ، ܩܒܠܝ ܠܗ ܦܠܝܓܘܬܐ. ܠܐ ܗܘܝܐ ܡܬܒܢ ܐܪܒܥܐ، ܣܒܒ ܐܪܒܥܐ ܠܐ ܝܠܗ ܡܢܝܢܐ ܩܕܡܝܐ، ܗܘܠ ܐܝܬ ܡܢ ܚܕ ܥܘܦܦܐ ܐܚܪܢܐ، ܗܘܠ ܐܝܬ ܡܢ ܬܪܝ ܒܕ ܬܪܝ. ܥܕܢܐ ܕܗܘܐ ܠܝ ܡܢܝܢܐ ܐܝܬ ܠܗ ܫܪܝܐ ܩܕܡܝܐ، ܐܘܐ ܠܐ ܗܘܝܐ ܡܬܒܚ ܠܗ ܠܐܟܐ. لازم ܗܘ ܐܝܬ ܡܢ، ܠܐ ܗܘܐ ܘܠܐ ܥܘܦܦܐ. ܐܬܚ ܠܐܟܐ، ܡܐ ܐܡܪܝ ܛܠܝܟܘܢ؟ ܐܡܪܝ ܕܥܒܕܚ ܠܗ ܦܠܝܓܘܬܐ ܐܟܐ ܐܝܬܠܢ ܬܪܝ، لازم ܗܘ ܐܚܝܪ ܡܢܝܢܐ ܗܘܐ ܡܢܝܢܐ ܙܘܓܢܝܐ. ܐܟܐ ܐܝܬ ܠܝ 0، ܡܨܢ ܥܒܕܢ ܦܠܓ ܬܪܝ، وبنفس ܥܕܢܐ ܡܨܢ ܥܒܕܢ ܦܠܓ ܚܡܫܐ، ܣܒܒ ܐܡܪܢ ܚܡܫܐ ܐܠܐ ܗܘ ܐܚܝܪ ܡܢܝܢܐ ܝܢ 0 ܝܢ ܚܡܫܐ، ܩܒܠܝ ܠܗ ܦܠܝܓܘܬܐ ܠܚܡܫܐ. فدائما ܥܕܢܐ ܕܚܙܚ 0 ܝܢ ܚܡܫܐ، ܗܪ نفس ܥܕܢܐ ܒܐܡܪܚ ܐܘܐ ܒܥܒܕܚ ܠܗ ܦܠܓ ܚܡܫܐ. ܕܐܟܝ ܡܦܠܓܚ ܠܗ؟ ܒܐܬܚ ܠܐܟܐ، ܡܢ ܫܩܠܚ ܡܢܝܢܐ ܡܢܝܢܐ ܡܢ ܕܐܟܐ. ܐܡܪܚ ܐܪܒܥܐ ܦܠܓ ܚܡܫܐ ܠܐ ܗܘܝܐ، ܠܐ ܗܘܝܐ ܐܡܪܚ ܐܪܒܥܐ ܡܦܠܓܚ ܡܢܗ ܚܡܫܐ. ܫܩܠܚ ܡܢܝܢܐ ܕܝܠܗ ܐܟܐ. ܐܡܪܚ 45، ܟܡܐ ܚܡܫܐ ܐܝܬ ܓܘܗ؟ ܐܝܒܐ، ܬܫܥܐ. ܒܐܬܚ ܐܟܐ ܐܡܪܝ ܛܠܝܟܘܢ ܥܕܢܐ ܕܚܠܨܝ ܡܢܝܢܐ ܘܙܝܕ ܠܝ 0، ܐܟܐ ܡܐ ܒܥܒܕܚ؟ ܐܘܐ 0 ܡܨܠܚ ܠܗ. ܚܕܐ ܓܗܐ ܐܚܪܬܐ 0 ܝܠܗ ܡܬܒܢ ܚܡܫܐ. ܒܐܬܝܢ ܬܫܥܐ، ܟܡܐ ܚܡܫܐ ܐܝܬ ܓܘܗ؟ ܚܕ. ܟܡܐ ܒܙܝܕܝ ܠܝ؟ ܐܪܒܥܐ. ܐܪܒܥܐ ܡܬܒܢ ܠ0 ܦܝܫܐ 40. ܡܬܒܢ ܗܕܟܐ 40 ܦܠܓ ܚܡܫܐ ܟܡܐ ܝܠܗ؟ ܬܡܢܝܐ. ܕܝܐ ܡܛܐ ܠܝ ܡܢܝܢܐ ܐܟܐ ܝܠܗ ܙܘܓܢܝܐ. ܥܕܢܐ ܕܗܘܐ ܡܢܝܢܐ ܙܘܓܢܝܐ ܒܐܡܪܚ ܦܠܓ ܬܪܝ. ܚܕ ܦܠܓ ܬܪܝ ܠܐ ܗܘܝܐ، ܒܐܡܪܚ 18 ܦܠܓ ܬܪܝ ܐܝܒܐ ܬܫܥܐ. ܬܫܥܐ ܕܝܐ ܥܦܝܦܐ ܕܡܢܝܢܐ ܬܠܬܐ ܝܠܗ، ܒܐܡܪܚ ܦܠܓ ܬܠܬܐ ܐܝܒܐ ܬܠܬܐ. ܡܬܒܚ ܚܕܐ ܓܗܐ ܐܚܪܬܐ ܦܝܫܐ ܚܕ. ܐܝܐ ܝܠܗ ܬܢܝܬܐ ܕܗܘ موضوع ܥܬܝܩܐ، ܦܠܝܓܘܬܐ ܡܕܪܓܢܬܐ. ܕܝܐ ܒܫܩܠܚ موضوع ܚܕܬܐ. ܥܒܕܐ ܡܫܘܬܦܐ ܪܒܐ ܒܝܢ ܚܕܟܡܐ ܡܢܝܢ̈ܐ. ܐܢܐ ܒܝܗܒܢ ܠܘܟܘܢ ܬܪܝ ܡܢܝܢ̈ܐ ܝܢ ܬܠܬܐ ܡܢܝܢ̈ܐ ܝܢ ܐܪܒܥܐ، حسب ܐܢܐ ܡܐ ܝܗܒܢ ܠܘܟܘܢ. ܐܟܐ ܒܛܠܒܢ ܡܢܘܟܘܢ ܬܚܪ ܥܒܕܐ ܡܫܘܬܦܐ ܪܒܐ. ܝܥܢܝ ܥܒܕܐ ܡܫܘܬܦܐ، ܡܐ ܝܠܗ ܡܥܢܝܐ ܕܥܒܕܐ ܡܫܘܬܦܐ؟ ܝܠܗ ܪܒ ܡܢܝܢܐ ܟܝܢܝܐ ܦܠܓ ܬܪܝ ܡܢܝܢ̈ܐ. ܝܥܢܝ ܐܝܬ ܠܝ ܒܝܢ ܬܪܝ ܡܢܝܢ̈ܐ، مثلا ܐܝܬ ܠܝ ܡܢܝܢܐ ܕܐܪܒܥܐ ܘܐܝܬ ܠܝ ܡܢܝܢܐ ܕܐܫܬܐ. ܡܐ ܡܢܝܢܐ ܐܝܬ ܠܝ ܥܒܕܐ ܡܫܘܬܦܐ ܒܝܢ ܕܐܪܒܥܐ ܘܐܫܬܐ؟ ܝܥܢܝ ܚܕ ܡܢܝܢܐ ܒܩܒܠ ܦܠܝܓܘܬܐ ܠܐܪܒܥܐ ܘܠܐܫܬܐ. ܒܐܬܝܢ ܐܪܒܥܐ ܡܢ ܕܐܝܟܐ ܝܠܗ ܐܬܝܬܐ؟ ܝܠܗ ܐܬܝܬܐ ܡܢ ܬܪܝ ܘܒܕ ܬܪܝ. ܐܫܬܐ ܡܢ ܕܐܝܟܐ ܝܠܗ ܐܬܝܬܐ؟ ܡܢ ܬܪܝ ܘܒܕ ܬܠܬܐ. ܡܐ ܐܝܬ ܠܝ ܥܒܕܐ ܡܫܘܬܦܐ ܒܝܢܬܝܗܝ؟ ܐܝܢܝ ܡܢܝܢܐ ܝܠܗ ܡܫܘܬܦܐ؟ ܐܝܬ ܠܝ ܐܟܐ ܬܪܝ ܘܐܟܐ ܬܪܝ ܡܫܘܬܦܐ ܝܠܗܝ. ܦܦܐܫ ܐܟܐ ܥܒܕܐ ܡܫܘܬܦܐ ܒܝܢ ܐܪܒܥܐ ܘܒܝܢ ܐܫܬܐ ܝܠܗ ܬܪܝ. ܐܘܐ ܒܩܒܠ ܦܠܝܓܘܬܐ ܠܬܪܘܝܗܝ بنفس ܥܕܢܐ. ܗܪ ܗܕܟ ܒܫܩܠܚ ܥܕܢܐ ܕܗܘܐ ܠܝ ܡܢܝܢܐ ܐܝܟ 24، ܐܟܐ ܝܠܗ ܡܐ ܬܚܪ ܥܒܕܐ ܡܫܘܬܦܐ ܠܡܢܝܢܐ 24، 36، 48. ܐܝܐ ܕܐܟܝ ܡܚܠܝܠܚ ܠܗ؟ ܒܡܦܠܚܬܐ ܕܥܒܕܐ، ܡܦܠܛܚ ܥܒܕܐ. ܝܥܢܝ ܡܐ ܥܒܕܐ؟ ܝܥܢܝ ܐܢܐ ܒܚܙܢ 24 ܡܢ ܕܐܝܟܐ ܝܠܗ ܐܬܝܬܐ؟ ܐܝܬ ܠܝ 24، ܗܘܠܗ ܐܬܝܬܐ ܡܢ ܪܒܐ ܥܘܦܦܐ، ܗܘܠܗ ܐܬܝܬܐ ܡܢ ܚܕ ܒܬ 24. ܐܢܐ ܬܪܘܝܗܝ ܡܬܒܢ ܐܟܐ، ܚܕ ܒܬ 24. ܗܘܠܗ ܐܬܝܬܐ ܡܢ ܬܪܝ ܒܬ 12. ܐܦ ܐܢܐ ܒܟܬܒܢ ܐܟܐ ܬܪܝ ܘ12. ܗܘܠܗ ܐܬܝܬܐ ܡܢ ܬܠܬܐ ܒܬ ܬܡܢܝܐ. ܗܘܠܗ ܐܬܝܬܐ ܡܢ ܐܪܒܥܐ ܒܬ ܐܫܬܐ. ܐܢܐ ܡܢܝܢ̈ܐ ܐܟܐ ܡܬܒܢܝ، ܐܝܟܐ ܝܠܗ 24 ܡܬܒܢܝ ܐܟܐ ܟܠܝܗܝ. ܒܣ ܡܐ ܕܐܟܝ ܡܬܒܢܝ؟ ܡܬܒܢܝ ܡܢ ܙܥܘܪܐ ܗܠ ܪܒܐ. ܐܢܐ ܒܟܬܒܢܝ ܥܘܦܦ̈ܐ ܐܟܐ ܟܠܝܗܝ. ܘܒܚܪܬܐ ܒܫܩܠܢ مثلا ܐܝܬ ܠܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܐܫܬܐ، ܬܡܢܝܐ، 12، 24، ܒܟܬܒܢܝ ܡܢ ܙܥܘܪܐ ܗܠ ܪܒܐ. ܕܝܗ ܡܢܝܢܐ ܕ24، ܦܪܩ ܠܗ ܥܘܦܦܐ ܕܝܗ، ܩܡ ܦܠܛܢܗ ܒܫܝܦܢܝܐ. ܕܝܗ ܒܐܬܝܢ ܕܐܢܝ ܡܢܝܢܐ ܗܘܠܗ ܝܗܒܠܝ 36. ܐܬܝܢ ܬܚܡܢܢ 36 ܡܢ ܕܐܝܟܐ ܝܠܗ ܐܬܝܬܐ؟ ܗܘܠܗ ܐܬܝܬܐ ܡܢ 1 ܒܘܬ 36، ܗܘܠܗ ܐܬܝܬܐ ܡܢ 2 ܒܘܬ 18، ܘܗܘܠܗ ܐܬܝܬܐ ܡܢ 3 ܒܘܬ 12، ܘܗܘܠܗ ܐܬܝܬܐ ܡܢ 4 ܒܘܬ 9، ܘܗܘܠܗ ܐܬܝܬܐ ܡܢ 6 ܒܘܬ 6. ܐܦ ܐܟܐ ܗܪ ܗܕܟ ܐܬܚ ܟܬܒܚ ܠܗ ܡܢܝܢ̈ܐ، ܡܬܒܢ 36 ܗܘܠܗ ܐܬܝܬܐ، ܐܢܐ ܟܠܝܗܝ ܡܢܝܢ̈ܐ ܕܝܠܗ ܐܟܐ ܡܬܒܢ 1، 2، 3، 4، 6، ܐܝܐ 6 2 6 ܝܠܗ، ܦܠܝܬ ܕܥܝ ܬܪܘܝ ܟܬܒܢ، ܚܕ ܡܢܝܗܝ ܒܟܬܒܢ، ܟܬܒܢ 9، 12، 18، 36. ܐܢܐ ܡܢ ܩܡ ܟܬܒܢ ܐܘܐ ܥܘܦܦܐ ܟܠܗ ܒܫܝܦܢ، ܒܣ ܐܢܐ ܠܙܡ ܬܚܪܢ ܟܠ ܐܢܐ ܥܘܦܦ̈ܐ ܡܢ ܕܐܝܟܐ ܝܠܗ ܐܬܝܐ. ܕܝܗ ܒܐܬܚ 48، 48 ܡܢ ܕܐܝܟܐ ܝܠܗ ܐܬܝܬܐ؟ ܗܘܠܗ ܐܬܝܬܐ ܡܢ 1 ܒܘܬ 48، ܗܘܠܗ ܐܬܝܬܐ ܡܢ 2 ܒܘܬ 24، ܗܘܠܗ ܐܬܝܬܐ 3 ܒܘܬ 16، ܗܘܠܗ ܐܬܝܬܐ 4 ܒܘܬ 12، ܘܗܘܠܗ ܐܬܝܬܐ 6 ܒܘܬ 8. ܐܦ ܐܢܐ ܗܪ ܗܕܟ ܒܐܬܝܢ ܟܠ ܥܘܦܦܐ ܐܢܐ ܡܬܚܡܢܢ ܒܝܗ، ܠܙܡ ܬܚܪܢ 46 ܗܘܠܗ ܐܬܝܬܐ ܡܢ 1 ܒܘܬ 48، ܗܘܠܗ ܐܬܝܬܐ 2 ܒܘܬ 24، ܐܢܐ ܟܠܗ ܠܙܡ ܬܚܪܢܝܗܝ. ܘܒܟܬܒܢ ܠܐܟܐ ܡܢ ܙܥܘܪܐ ܗܠ ܪܒܐ، 1، 2، 3، 4، 6، 8، 12، 16، 24، 28، ܟܠܗ ܐܢܐ ܡܨܦܛܢ ܐܟܐ ܐܢܐ ܡܢܝܢ̈ܐ ܘܒܫܝܦܢ ܥܘܦܦܐ. ܕܝܗ ܕܐܟܝ ܡܓܒܝܢ ܥܒܕܐ ܡܫܘܬܦܐ ܒܝܢܬܝܗܝ. ܕܝܗ ܐܢ ܡܬܒܢ ܒܠܐ ܐܝܬܠܝ ܚܕ ܡܫܘܬܦܐ ܝܠܗ ܒܝܢ ܕܐܢܝ ܬܠܬܐ ܡܢܝܢ̈ܐ. ܐܢܐ ܒܚܙܢ ܚܕ ܡܢܝܢܐ ܐܟܐ ܕܝܠܗ ܦܠܝܛܐ ܡܫܘܬܦܐ ܒܝܢ ܕܐܢܝ، ܐܝܬܠܝ ܚܕ ܡܫܘܬܦܐ ܝܠܗ ܒܝܢ ܟܠܝܗܝ. بعد ܒܚܙܝܢ ܟܡܐ ܐܝܬܠܝ، ܐܝܬܠܝ ܬܪܝ ܡܫܘܬܦܐ ܝܠܗ ܒܝܢܝܗܝ ܟܠܝܗܝ. ܐܝܬܠܝ ܬܠܬܐ ܡܫܘܬܦܐ ܝܠܗ ܒܝܢܝܗܝ. ܐܝܬܠܝ ܐܪܒܥܐ ܡܫܘܬܦܐ ܝܠܗ ܒܝܢܝܗܝ. ܐܝܬܠܝ ܐܟܐ ܐܫܬܐ، ܐܝܬܠܝ ܐܦ ܐܟܐ ܐܫܬܐ، ܐܫܬܐ ܡܫܘܬܦܐ ܝܠܗ. ܐܟܐ ܐܝܬܠܝ ܬܡܢܝܐ، ܐܟܐ ܠܝܬܠܝ ܬܡܢܝܐ. ܦܠܐ ܗܘܝܐ ܐܡܪܢ ܬܡܢܝܐ ܡܫܘܬܦܐ ܝܠܗ، ܬܪܝ ܡܢܝܗܝ ܒܣ ܡܫܘܬܦܐ ܝܠܗ، ܐܚܢܝ ܠܐ، ܠܙܡ ܬܠܬܐ ܡܢܝܢ̈ܐ ܟܠܗ ܗܘ موجود. ܕܝܗ ܒܐܙܠܢ 12، ܐܝܬܠܝ 12 ܐܟܐ، 12، 12. ܐܬܝܢ بعد 24، ܐܝܬܠܝ 24 ܐܟܐ، ܠܝܬܠܝ 24، ܠܐ ܗܘܝܐ ܫܩܠܢ 24. ܕܝܗ ܡܠ ܐܟܐ ܬܠܬܐ ܘܡܢܝ ܥܒܕܐ ܡܫܘܬܦܐ ܪܒܐ، ܐܢܐ ܟܠܝܗܝ ܥܒܕܐ ܝܠܗ، ܒܣ ܐܝܢܝ ܦܐܫ ܥܒܕܐ ܡܫܘܬܦܐ ܪܒܐ ܒܝܢܬܝܗܝ؟ ܐܘ ܡܢܝܢܐ ܕܦܠܛ ܠܗ ܡܫܘܬܦܐ ܒܝܢܝܗܝ، ܒܣ ܐܘ ܒܘܫ ܓܘܪܐ. ܝܥܢܝ ܠܐ ܗܘܝܐ ܐܡܪܢ ܚܕ ܡܢ ܕܐܢܐ، ܐܢܐ ܒܘܫ ܙܥܘܪܐ ܝܠܗ، ܒܫܩܠܢ ܐܢܐ ܐܘ ܒܘܫ ܪܒܐ ܕܝܠܗ ܡܫܘܬܦܐ ܒܝܢ ܕܐܢܝ ܬܠܬܐ ܡܢܝܢ̈ܐ. ܐܝܐ ܐܝܬܠܢ ܚܕ ܐܘܪܚܐ، ܐܝܐ ܡܦܠܚܬܐ ܕܥܒܕܐ، ܕܡܦܠܛܢ ܥܒܕܐ ܕܟܠ ܡܢܝܢܐ. ܒܫܩܠܚ ܚܕ مثال ܐܚܪܢܐ. ܕܐܟܝ 30 ܘ40. ܕܝܗ ܒܐܬܝܢ ܐܢܐ ܡܬܚܡܢܢ ܒ30 ܘܒܬܚܡܢܢ ܒ40. ܐܝܐ 30 ܡܢ ܕܐܝܟܐ ܝܠܗ ܐܬܝܬܐ؟ ܥܘܦܦܐ ܕܐܝܢܝ ܡܢܝܢܐ ܝܠܗ ܐܬܝܬܐ؟ ܐܝܬܠܝ ܚܕ، ܐܝܬܠܝ 30. ܘܠܐ ܐܬܝܬܐ ܡܢ ܚܕ ܒܘܬ 30. ܘܠܐ ܐܬܝܬܐ ܡܢ ܬܪܝ ܒܘܬ 15. ܘܠܐ ܐܬܝܬܐ ܡܢ ܬܠܬܐ ܒܘܬ 10. ܐܪܒܥܐ ܠܐ ܝܠܗ ܐܬܝܬܐ، ܚܡܫܐ ܒܘܬ ܟܡܐ؟ ܒܘܬ ܐܫܬܐ. ܗܠ ܐܟܐ ܗܘܠܗ ܦܪܩܐ ܥܘܦܦܐ ܕ30. ܟܬܒܢ ܚܕ ܘ30، ܟܬܒܢ ܬܪܝ ܘ15، ܟܬܒܢ ܬܠܬܐ ܘ10، ܘܟܬܒܢ ܚܡܫܐ ܘܐܫܬܐ. ܐܬܝܢ ܕܝܗ 40، ܟܬܒܢ ܟܠܗ ܥܘܦܦܐ ܕܝܗ. ܕܝܗ ܒܫܩܠܚ 40. 40 ܡܢ ܕܐܝܟܐ ܝܠܗ ܐܬܝܬܐ؟ ܗܘܠܗ ܐܬܝܬܐ ܡܢ ܚܕ ܒܘܬ 40. ܗܘܠܗ ܐܬܝܬܐ ܡܢ ܬܪܝ ܒܘܬ 20. ܬܠܬܐ ܠܐ ܝܠܗ ܐܬܝܬܐ، ܗܘܠܗ ܐܬܝܬܐ ܐܪܒܥܐ ܒܘܬ 10. ܗܘܠܗ ܐܬܝܬܐ ܟܡܐ بعد؟ ܐܪܒܥܐ ܒܘܬ 10، ܗܘܠܗ ܐܬܝܬܐ ܚܡܫܐ ܒܘܬ ܬܡܢܝܐ. ܐܢܐ ܒܟܬܒܢ ܐܟܐ ܚܕ ܒܘܬ 40، ܬܪܝ ܒܘܬ 20، ܐܪܒܥܐ ܒܘܬ 10، ܚܡܫܐ ܒܘܬ ܬܡܢܝܐ. ܒܚܙܝܢ ܐܝܐ ܚܕ مشترك ܝܠܗ ܒܝܢܬܝܗܝ. ܕܝܗ ܒܐܬܝܢ ܒܝܢ ܕܐܢܝ ܡܢܝܢ̈ܐ ܚܕ مشترك ܝܠܗ، ܒܣ ܐܚܢܝ ܠܐ ܗܘܝܐ ܡܓܒܚ، ܠܙܡ ܐܘ ܒܘܫ ܓܘܪܐ ܕܝܠܗ مشترك. ܐܝܬܠܝ ܬܪܝ ܐܦ ܐܢܝ مشترك ܝܠܗ ܒܝܢܬܝܗܝ، ܬܠܬܐ ܐܟܐ ܐܝܬܠܝ، ܐܟܐ ܠܝܬܠܝ. ܚܡܫܐ، ܐܝܬܠܝ ܚܡܫܐ ܐܦ ܐܟܐ موجود ܝܠܗ ܚܡܫܐ. ܐܝܬܠܝ 10، ܐܟܐ موجود ܝܠܗ ܐܦ ܐܟܐ 10. بعد ܠܝܬܠܝ ܡܢܝܢܐ، ܒܚܙܝܢ ܒܝܢ ܕܐܢܝ ܐܝܢܝ ܡܛܐ ܠܢ ܡܢܝܢܐ ܒܘܫ ܓܘܪܐ ܕܝܠܗ ܡܫܘܬܦܐ ܒܝܢܬܝܗܝ، ܐܝܬܠܝ 10. 10 ܝܠܗ ܡܫܘܬܦܬܐ ܒܝܢ 30 ܘ40، ܦܐ ܐܟܐ ܡܐ ܒܐܡܪܢ؟ ܒܐܡܪܢ ܥܒܕܐ ܡܫܘܬܦܐ ܪܒܐ ܝܠܗ 10. ܐܟܐ ܥܒܕܐ ܡܫܘܬܦܐ ܪܒܐ ܡܐ ܦܠܛ ܗܘܐ ܠܗ؟ ܦܠܛ ܠܗ 12. ܘܗܪ ܗܕܟܐ ܡܓܒܚ ܠܗ، ܗܝ ܥܕܢܐ ܦܠܛܚ ܥܒܘܕܐ. ܒܣ ܐܝܬܠܢ ܚܕܟܡܐ ܡܢܝܢܐ ܪܒܐ ܓܘܪܐ ܝܗܘܝ، ܠܐ ܡܨܚ ܐܚܢܝ ܡܦܠܛܚ ܠܗ ܡܢ ܥܒܘܕܐ ܡܫܘܬܦܐ، ܒܫܩܠܐ ܥܕܢܐ ܒܘܫ ܡܢܢ. ܐܟܐ ܡܦܠܚܚ ܫܪܓܐ. ܕܐܟܝ ܕܝܗ ܩܡ ܚܠܝܠܝ ܐܢܐ ܐܟܐ ܫܪܓܐ، ܕܐܟܝ ܩܡ ܚܠܝܠܢ ܗܕܟ. ܥܕܢܐ ܕܐܬܝ ܠܝ ܡܢܝܢܐ ܓܘܪܐ، ܕܐܟܝ ܒܫܪܚ ܠܗ ܡܢܝܢܐ ܩܕܡܝܐ؟ ܒܚܙܝܢ ܬܪܝ ܡܢܝܢ̈ܐ ܝܠܗܝ، ܐܘܐ ܡܢܝܢܐ ܒܫܪܝܢ ܒܓܢܗ، ܘܐܬܝܢ ܐܘ ܡܢܝܢܐ ܒܫܪܝܢ ܒܓܢܗ. ܡܦܠܛܢ لازم ܐܟܐ ܡܢܝܢܐ ܩܕܡܝܐ ܕܟܠ ܚܕ ܡܢ ܕܐܢܐ. ܐܬܝܢ ܠܐܟܐ ܡܢܝܢܐ ܐܚܪܝܐ ܐܝܬܠܝ 0 ܝܠܗ، ܩܒܠܐ ܦܠܝܚܘܬܐ ܠܟܡܐ؟ ܚܡܫܐ. ܐܫܬܐ ܦܠܚ ܚܡܫܐ، ܚܕ، ܒܙܝܕ ܠܝ ܚܕ ܦܝܫܐ 10، ܦܠܚ ܚܡܫܐ، ܬܪܝ. ܕܝܗ ܡܢܝܢܐ ܙܘܓܢܝܐ ܝܠܗ ܐܟܐ ܬܪܝ، ܩܒܠܝ ܠܗ ܦܠܝܚܘܬܐ ܠܟܡܐ؟ ܗܪ ܬܪܝ. ܚܕ ܦܠܚ ܬܪܝ ܠܐ ܗܘܝܐ، 12 ܦܠܚ ܬܪܝ، ܐܫܬܐ. ܐܫܬܐ ܕܝܗ ܡܢܝܢܐ ܙܘܓܢܝܐ ܝܠܗ، ܡܬܒܢ ܬܪܝ. ܐܫܬܐ ܟܡܐ ܬܪܝ ܐܝܬ ܓܘܗ؟ ܬܠܬܐ. ܕܝܗ ܡܛܐ ܠܢ ܬܠܬܐ، ܗܪ ܐܘܐ ܡܢܝܢܐ ܩܕܡܝܐ ܝܠܗ، ܡܬܒܢ ܬܠܬܐ، ܬܠܬܐ ܦܠܚ ܬܠܬܐ، ܚܕ. ܦܪܩ ܠܗ ܝܐ. ܕܝܗ ܐܬܝܢ 45. 45، ܐܦ ܡܚܠܠܢ ܠܐܟܐ. ܕܝܗ ܡܢܝܢܐ ܐܚܪܝܐ ܐܝܬܠܝ ܚܡܫܐ. دائما ܚܙܢ ܚܡܫܐ، ܥܒܕܢ ܦܠܚ ܚܡܫܐ. ܐܪܒܥܐ ܦܠܚ ܚܡܫܐ ܠܐ ܗܘܝܐ، 45 ܦܠܚ ܚܡܫܐ ܐܝܒܗ ܬܫܥܐ. ܕܝܗ ܥܦܝܦܐ ܬܠܬܐ ܝܠܗ، ܡܬܒܢ ܬܠܬܐ. ܬܫܥܐ ܟܡܐ ܬܠܬܐ ܐܝܬ ܓܘܗ؟ ܬܠܬܐ. ܕܝܗ ܡܛܐ ܠܝ ܬܠܬܐ، ܡܬܒܢ ܬܠܬܐ ܚܕܐ ܓܗܐ ܐܚܪܬܐ، ܦܝܫܐ ܚܕ. ܗܠ ܕܡܛܝܢ ܚܕ خالص ܗܠ. ܕܝܗ ܐܟܐ ܕܐܟܝ ܡܦܠܛܢ؟ ܟܬܒܢ ܡܢܝܢܐ ܕ60، ܟܬܒܢ ܐܢܐ ܟܠܝܗܝ ܩܕܡܝܐ ܐܟܐ. ܚܡܫܐ، ܬܪܝ، ܘܠܐ ܐܬܝܬܐ ܡܢ ܕܐܢܐ ܥܘܦܦܐ ܕܐܢܐ ܡܢܝܢ̈ܐ. 45 ܡܢ ܕܐܝܟܐ ܝܠܗ ܐܬܝܬܐ؟ ܘܠܐ ܐܬܝܬܐ ܚܡܫܐ ܒܬܠܬܐ ܒܬܠܬܐ. ܐܬܝܢ ܠܐܟܐ ܒܚܙܝܢ ܕܡܦܠܛܢ ܥܒܘܕܐ ܡܫܘܬܦܐ ܪܒܐ ܒܝܢܬܝܗܝ، ܡܪܟܙܐ ܘܐܟܐ ܐܠܝ. أول ܡܢܕܝ ܒܛܥܝܢ ܐܝܢܝ ܡܢܝܢܐ ܝܠܗ ܡܫܘܬܦܐ ܐܟܐ ܘܐܟܐ ܬܪܘܝ ܫܘܦܢ̈ܐ؟ ܐܝܬܠܝ ܚܡܫܐ موجود ܝܠܗ ܐܟܐ ܘܐܟܐ. ܐܝܐ ܚܡܫܐ ܕܝܠܗ ܡܫܘܬܦܬܐ ܐܟܐ ܘܐܟܐ ܒܣ ܚܕܐ ܓܗܐ ܡܨܠܢܐ، ܠܐ ܡܨܠܢܐ ܬܪܝ ܓܗ̈ܐ، ܒܣ ܚܕ. ܒܚܙܝܢ بعد ܐܝܢܝ ܡܢܝܢܐ ܝܠܗ ܡܫܘܬܦܐ ܐܟܐ؟ ܐܝܬܠܝ ܐܟܐ ܬܠܬܐ، ܡܢ ܕܐܝܐ ܬܠܬܐ ܡܫܘܬܦܬܐ ܝܠܗ. ܥܒܕܢ ܒܬ ܐܝܐ ܚܕܐ ܓܗܐ ܡܨܠܢܐ. ܐܢܐ ܕܝܠܗ ܡܫܘܬܦܐ ܐܟܐ ܘܡܫܘܬܦܐ ܐܟܐ ܡܨܠܢܐ، ܕܝܠܗ ܚܡܫܐ ܒܬܠܬܐ، ܐܢ ܐܚܪܢ ܒܫܒܩܢܐ، ܒܣ ܐܢܐ ܒܫܩܠܢ ܐܢ ܕܝܠܗ ܡܫܘܬܦܐ، ܝܠܗ ܚܡܫܐ ܒܬܠܬܐ ܦܠܛܐ 15، ܦܠܛ ܥܒܘܕܐ ܡܫܘܬܦܐ ܪܒܐ ܒܝܢܬܝܗܝ 15. ܕܝܗ ܒܫܩܠܚ بعد ܡܢܝܢ̈ܐ. ܐܝܬܠܝ ܒܝܢ ܕܐܢܐ ܐܪܒܥܐ ܡܢܝܢ̈ܐ، لازم ܟܠ ܚܕ ܡܢ ܕܐܢܐ ܡܚܠܝܠܢ، ܘܐܢܐ ܠܐ ܡܨܢ ܦܠܛܢ ܥܒܘܕܐ ܒܝܢܬܝܗܝ، ܣܒܒ ܡܢܝܢ̈ܐ ܓܘܪ̈ܐ ܝܠܗܝ. ܒܫܩܠܢ 504. ܡܚܠܝܠܢ. ܐܟܐ ܐܝܬܠܝ ܡܢܝܢܐ ܙܘܓܢܝܐ ܒܩܒܠܐ ܠܗ ܦܠܝܚܘܬܐ ܠܬܪܝ. ܚܡܫܐ ܦܠܚ ܐܪܒܥܐ، ܚܡܫܐ ܟܡܐ، ܚܡܫܐ ܦܠܚ ܬܪܝ ܐܝܒܗ ܬܪܝ. ܒܙܝܕ ܠܝ ܚܕ، ܚܕ ܡܢ ܨܝܦܪ ܦܝܫܐ 10. 10 ܦܠܚ ܬܪܝ ܚܡܫܐ. ܐܪܒܥܐ ܦܠܚ ܬܪܝ ܬܪܝ. ܚܕܐ ܓܗܐ ܐܚܪܬܐ ܡܢܝܢܐ ܙܘܓܢܝܐ ܝܠܗ ܐܘܐ، ܡܬܒܢ ܬܪܝ. ܬܪܝ ܦܠܚ ܬܪܝ ܚܕ. ܚܡܫܐ ܦܠܚ ܬܪܝ ܬܪܝ ܒܙܝܕ ܚܕ. ܚܕ ܡܢ ܬܪܝ 12، ܦܠܚ ܬܪܝ ܐܫܬܐ. ܚܕܐ ܓܗܐ ܐܚܪܬܐ ܡܢܝܢܐ ܙܘܓܢܝܐ ܝܠܗ، ܡܬܒܢ ܬܪܝ. ܚܕ ܦܠܚ ܬܪܝ ܠܐ ܗܘܝܐ، 12 ܦܠܚ ܬܪܝ ܐܫܬܐ. ܐܫܬܐ ܦܠܚ ܬܪܝ ܬܠܬܐ. ܕܝܗ ܡܛܐ ܠܝ ܐܟܐ ܠܐ ܝܠܗ ܡܢܝܢܐ ܙܘܓܢܝܐ ܘܠܐ ܝܠܗ ܨܝܦܪ ܘܠܐ ܝܠܗ ܚܡܫܐ. ܒܚܙܝܢ ܐܘܐ ܡܢܝܢܐ ܒܩܒܠ ܠܗ ܦܠܝܚܘܬܐ ܬܠܬܐ ܘܐܦ ܐܘܐ ܗܪ ܗܕܟ، ܡܬܒܢ ܐܟܐ ܬܠܬܐ. ܐܫܬܐ ܟܡܐ ܬܠܬܐ ܐܝܬ ܓܘܗ؟ ܬܪܝ. ܬܠܬܐ ܦܠܚ ܬܠܬܐ ܚܕ. ܕܝܗ ܡܛܐ ܠܝ 21. 21 ܡܐܝܟܐ ܝܠܗ ܐܬܝܬܐ؟ ܝܠܗ ܐܬܝܬܐ ܡܢ ܫܒܥܐ ܒܬܠܬܐ. ܡܨܢ ܡܬܒܢ ܫܒܥܐ ܘܡܨܢ ܡܬܒܢ ܬܠܬܐ. ܐܝܢܝ ܡܢ ܕܥܒܕܚ اختيار صحيح ܝܠܗ، ܣܒܒ ܬܪܘܝ ܡܢܝܢ̈ܐ ܩܕܡܝܐ ܝܠܗ. 21 ܦܠܚ ܬܠܬܐ ܫܒܥܐ. ܕܝܗ ܐܘ ܡܢܝܢܐ ܩܕܡܝܐ ܝܠܗ، ܡܬܒܢ ܐܟܐ ܫܒܥܐ ܦܠܚ ܫܒܥܐ ܚܕ. ܐܘܐ ܦܪܩ ܠܗ. ܕܝܗ ܐܬܚ ܠܐܟܐ. 132. ܙܘܓܢܝܐ ܝܠܗ، ܡܬܒܢ ܬܪܝ. 13 ܟܡܐ ܬܪܝ ܐܝܬ ܓܘܗ؟ ܐܫܬܐ ܒܙܝܕ ܚܕ، ܦܝܫܐ 12، ܚܕܐ ܓܗܐ ܐܚܪܬܐ ܗܪ ܦܝܫܐ ܐܫܬܐ. ܕܝܗ ܐܢܐ ܡܨܢ ܦܠܓܢ ܬܪܝ ܣܒܒ ܡܢܝܢܐ ܙܘܓܢܝܐ ܝܠܗ. ܐܫܬܐ ܟܡܐ ܬܪܝ ܐܝܬ ܓܘܗ؟ ܬܠܬܐ. ܐܫܬܐ ܟܡܐ ܬܪܝ ܐܝܬ ܓܘܗ؟ ܬܠܬܐ. ܕܝܗ ܡܢܝܢܐ ܬܠܬܐ ܝܠܗ، ܦܠܓܢ ܬܠܬܐ. ܬܠܬܐ ܦܠܚ ܬܠܬܐ ܚܕ. ܬܠܬܐ ܦܠܚ ܬܠܬܐ ܚܕ. 11، ܡܛܐ ܠܢ 11، ܐܘܐ ܡܢܝܢܐ أصلا ܩܕܡܝܐ، ܝܥܢܝ ܐܢܐ ܡܨܢ ܐܟܐ ܡܬܒܢ. 11 ܟܡܐ 11 ܐܝܬ ܓܘܗ؟ ܚܕ، ܐܦ ܐܘܐ ܦܪܩܐ. ܕܝܗ ܐܬܝܢ ܫܩܠܢ 96. ܡܢܝܢܐ ܙܘܓܢܝܐ ܝܠܗ، ܡܬܒܢ ܬܪܝ. ܬܫܥܐ ܟܡܐ ܬܪܝ ܐܝܬ ܓܘܗ؟ ܐܝܒܗ ܐܪܒܥܐ ܒܙܝܕ ܚܕ. 16 ܟܡܐ ܬܪܝ ܐܝܬ ܓܘܗ؟ ܬܡܢܝܐ. ܚܕܐ ܓܗܐ ܐܚܪܬܐ ܡܬܒܢ ܬܪܝ. ܐܪܒܥܐ ܟܡܐ ܬܪܝ ܐܝܬ ܓܘܗ؟ ܬܪܝ. ܬܡܢܝܐ ܟܡܐ ܬܪܝ ܐܝܬ ܓܘܗ؟ ܐܪܒܥܐ. ܕܝܗ ܐܬܚ ܚܕܐ ܓܗܐ ܐܚܪܬܐ ܡܢܝܢܐ ܙܘܓܢܝܐ ܝܠܗ، ܡܬܒܢ ܬܪܝ. ܬܪܝ ܦܠܚ ܬܪܝ ܚܕ. ܐܪܒܥܐ ܦܠܚ ܬܪܝ ܬܪܝ. ܚܕܐ ܓܗܐ ܐܚܪܬܐ ܡܢܝܢܐ ܙܘܓܢܝܐ ܝܠܗ، ܐܘ ܐܚܪܝܐ ܝܥܢܝ، ܡܬܒܢ ܬܪܝ. 12 ܦܠܓ ܬܪܝ ܐܫܬܐ، ܚܕܐ ܓܗܐ ܦܠܓ ܬܪܝ، ܐܫܬܐ ܦܠܓ ܬܪܝ ܝܗܒܐ ܬܠܬܐ، ܡܢܝܢܐ ܩܕܡܝܐ ܡܬܒܢ ܚܕ ܦܝܫܐ ܚܕ. ܕܝܐ ܡܛܝܢ ܠܡܢܝܢܐ ܕ60 ܡܚܠܝܠܢ. ܨܝܦܪ رأساً ܡܬܒܢ ܚܡܫܐ. ܐܫܬܐ ܟܡܐ ܚܡܫܐ ܕܓܘܗ؟ ܚܕ ܙܝܕܐ ܚܕ ܚܕ، 10 ܦܠܓ ܚܡܫܐ ܬܪܝ. ܙܘܓܢܝܐ ܝܠܗ ܡܬܒܢ ܬܪܝ. 12 ܟܡܐ ܬܪܝ ܐܝܬ ܓܘܗ؟ ܐܫܬܐ. ܙܘܓܢܝܐ ܝܠܗ ܡܬܒܢ ܬܪܝ. ܐܫܬܐ ܟܡܐ ܬܪܝ ܐܝܬ ܓܘܗ؟ ܬܠܬܐ. ܡܢܝܢܐ ܩܕܡܝܐ ܝܠܗ ܡܬܒܢ ܬܠܬܐ ܦܠܓ ܬܠܬܐ ܚܕ. ܕܝܐ ܐܟܐ ܦܪܩ ܠܗ. ܕܡܓܒܝܢ ܥܒܘܕܐ ܡܫܘܬܦܐ ܪܒܐ ܒܝܢܬܝܗܝ. ܡܐ ܦܠܛ؟ ܐܢܐ ܒܚܙܝܢ ܐܝܢܝ ܡܢܝܢܐ ܝܠܗ ܡܫܘܬܦܐ ܒܝܢܬ ܟܠܝܗܝ. ܐܟܐ ܒܚܙܝܢ ܐܝܬܠܝ ܬܪܝ، ܐܝܬܠܝ ܬܪܝ، ܐܝܬܠܝ ܬܪܝ، ܐܝܬܠܝ ܬܪܝ. ܐܝܐ ܬܪܝ ܒܡܨܠܢܐ. ܥܒܕܢ ܒܘܬ ܟܡܐ. ܐܟܐ ܐܝܬܠܝ ܬܪܝ، ܘܐܦ ܐܟܐ ܐܝܬܠܝ ܬܪܝ ܚܕܐ ܓܗܐ ܐܚܪܬܐ، ܘܐܦ ܐܟܐ ܐܝܬܠܝ ܬܪܝ، ܐܦ ܐܟܐ ܐܝܬܠܝ ܬܪܝ، ܥܒܕܢ ܒܘܬ ܬܪܝ. ܒܘܬ ܐܝܬܠܝ ܚܕ ܡܢܝܢܐ ܡܫܘܬܦܐ ܐܚܪܢܐ، ܗܐ، ܐܝܬܠܝ ܐܟܐ ܬܠܬܐ، ܐܟܐ ܐܝܬܠܝ ܬܠܬܐ، ܐܟܐ ܐܝܬܠܝ ܬܠܬܐ، ܐܟܐ ܐܝܬܠܝ ܬܠܬܐ. ܥܒܕܢ ܒܘܬ ܬܠܬܐ. ܘܦܪܩ ܠܗ. ܗܠ ܐܟܐ ܒܟܠܚ ܣܒܒ ܐܢ ܡܢܝܢܐ ܐܚܪܢܐ ܕܝܠܗ موجود ܐܟܐ، ܐܟܐ ܠܝܬ ܐܝܢܐ، ܐܟܐ ܐܝܬ، ܐܟܐ ܠܝܬ، ܝܥܢܝ ܠܐ ܝܠܗ ܟܠܗ. ܐܚܢܝ ܒܫܩܠܚ ܡܢܕܝ ܡܫܘܬܦܐ ܒܝܢ ܐܢܐ ܐܪܒܥܐ ܡܢܝܢ̈ܐ. ܕܝܐ ܒܐܬܚ ܡܥܦܦܚ ܐܢܐ ܬܪܝ ܒܘܬ ܬܪܝ ܐܪܒܥܐ، ܐܪܒܥܐ ܒܘܬ ܬܠܬܐ 12. ܦܐܫ ܥܒܘܕܐ ܡܫܘܬܦܐ ܒܝܢ ܕܐܢܐ ܡܢܝܢ̈ܐ 12. ܕܝܐ ܒܫܩܠܚ ܚܕܟܡܐ ܡܢܝܢ̈ܐ ܥܕܢܐ ܕܗܘܝ ܗܕܟܐ ܪܒܐ، ܝܥܢܝ ܣܢܝܐ ܝܠܗ ܘمهم ܝܠܗ بنفس الدانة. ܥܕܢܐ ܕܗܘܐ ܠܝ ܡܢܝܢ̈ܐ، ܛܠܒܢ ܝܘܚ ܥܒܘܕܐ ܡܫܘܬܦܐ ܒܝܢ ܬܪܝ ܡܢܝܢ̈ܐ ܝܢ ܬܠܬܐ، ܗܕܟܐ ܗܘܝ 22، 44، 66، ܝܥܢܝ ܡܢܝܢ̈ܐ ܗܘ ܬܢܝܐ بنفس ܕܝܗ. ܒܫܩܠܢ ܟܠ ܡܢܝܢܐ ܡܦܠܛܢ ܫܪܝܐ ܕܝܗ. أول ما ܕܚܙܝܢ ܡܢܝܢܐ ܝܠܗ ܬܢܝܐ نفس ܕܝܗ، ܝܥܢܝ ܚܕ ܡܢܝܢܐ، ܬܪܝ ܡܢܝܢ̈ܐ، ܬܪܘܝ نفسي، أول ܡܢܕܝ ܡܬܒܢ 11. ܣܒܒ ܝܠܗ ܥܦܝܦܐ ܕ11. 22 ܟܡܐ 11 ܐܝܬ ܓܘܗ؟ ܦܝܫܐ ܬܪܝ. 22 ܟܡܐ 11 ܐܝܬ ܓܘܗ؟ ܡܦܠܓܚ ܠܗ ܦܝܫܐ ܬܪܝ. ܕܝܗ ܡܢܝܢܐ ܩܕܡܝܐ ܡܦܠܓܢ ܬܪܝ ܦܝܫܐ ܚܕ. ܕܝܗ ܒܫܩܠܢ 44. ܗܪ ܗܕܟ مادام ܡܢܝܢܐ ܬܢܝܐ ܝܠܗ ܡܬܒܢ 11. 44 ܟܡܐ 11 ܐܝܬ ܓܘܗ؟ ܐܪܒܥܐ. ܕܝܗ ܡܢܝܢܐ ܙܘܓܢܝܐ ܝܠܗ ܡܬܒܢ ܬܪܝ، ܠܐ ܗܘܝܐ ܡܬܒܢ ܐܪܒܥܐ ܣܒܒ ܐܪܒܥܐ ܠܐ ܝܠܗ ܡܢܝܢܐ ܩܕܡܝܐ. ܘܐܡܝܪܢ ܐܟܐ لازم ܡܬܒܚ ܡܢܝܢܐ ܩܕܡܝܐ. ܐܪܒܥܐ ܦܠܓ ܬܪܝ، ܬܪܝ. ܕܝܗ ܗܘ ܡܢܝܢܐ ܩܕܡܝܐ ܝܠܗ ܡܨܠܢ. ܕܝܗ ܒܐܬܝܢ 66. ܚܕܐ ܓܗܐ ܐܚܪܬܐ ܡܬܒܢ 11. 66 ܟܡܐ 11 ܐܝܬ ܓܘܗ؟ ܐܫܬܐ. ܕܝܗ ܡܢܝܢܐ ܙܘܓܢܝܐ ܝܠܗ ܡܬܒܢ ܬܪܝ. ܐܫܬܐ ܟܡܐ ܬܪܝ ܐܝܬ ܓܘܗ؟ ܬܠܬܐ. ܡܢܝܢܐ ܩܕܡܝܐ ܝܠܗ ܡܬܒܢ ܬܠܬܐ، ܬܠܬܐ ܦܠܓ ܬܠܬܐ ܚܕ. ܕܝܗ ܕܡܦܠܛܢ ܥܒܘܕܐ ܡܫܘܬܦܐ ܪܒܐ ܒܝܢ ܕܐܢ ܬܠܬܐ ܡܢܝܢ̈ܐ. ܐܢܐ ܡܐ ܡܓܒܝܢ ܡܐ ܐܡܪܢ ܗܘ ܡܢܝܢܐ ܕܝܠܗ موجود ܟܠܝܗܝ ܕܘܟܬܢ̈ܐ. ܐܝܬܠܝ 11، 11، 11. ܐܘ ܡܫܘܬܦܐ ܝܠܗ ܒܝܢ ܬܠܬܢܝ ܡܢܝܢ̈ܐ ܡܬܒܢ 11. ܐܟܐ ܡܨܢ ܒܘܬ ܟܡܐ ܒܚܙܝܢ ܚܕ ܡܢܝܢܐ ܐܚܪܢܐ ܐܝܬܠܝ ܬܪܝ، ܒܬܪܝ، ܒܬܪܝ. ܡܨܠܢ ܐܦ ܐܝ ܬܪܝ. ܐܝܬܠܝ ܡܢܝܢܐ ܡܫܘܬܦܐ ܒܝܢܬܝܗܝ بعد؟ ܠܐ. ܗܠ ܐܟܐ ܝܠܗ ܦܪܩܐ، ܒܣ ܐܬܝܢ ܐܘ ܡܥܦܦܢ ܡܚܕܕ. 11 ܒܘܬ ܬܪܝ ܟܡܐ ܝܠܗ؟ 22. ܦܐܫ حل 22 ܥܒܘܕܐ ܡܫܘܬܦܐ ܪܒܐ ܒܝܢܬܝܗܝ. ܐܟܐ ܝܠܗ ܦܪܩܐ ܥܒܘܕܐ ܡܫܘܬܦܐ ܪܒܐ. ܕܝܗ ܒܫܩܠܚ ܥܦܝܦܐ ܡܫܘܬܦܐ ܙܥܘܪܐ. ܐܘ ܥܦܝܦܐ ܡܫܘܬܦܐ ܙܥܘܪܐ ܗܪ ܐܟܐ ܒܣܢܩܚ ܕܐܟܝ ܕܗܘ ܫܪܝܐ، نفس ܕحل ܡܚܠܝܠܚ ܗܠ ܐܟܐ، ܒܣ ܐܟܐ ܡܓܒܝܬܢ ܚܕܟܐ ܐܝܬܠܗ ܚܕ ܡܢܕܝ ܙܘܕܢܐ ܝܠܗ. ܕܡܦܠܛܚ ܥܦܝܦܐ ܡܫܘܬܦܐ ܙܥܘܪܐ ܒܝܢ ܡܢܝܢ̈ܐ، ܬܪܝ ܡܢܝܢ̈ܐ ܝܢ ܬܠܬܐ، ܡܢ ܫܡܐ ܥܦܝܦܐ، ܝܥܢܝ جدول ضرب، ܝܥܢܝ ܥܕܢܐ ܕܝܗܒܐ ܠܝ ܬܪܝ ܡܢܝܢ̈ܐ ܝܠܗ ܬܠܬܐ ܘܚܡܫܐ، ܐܢܐ ܡܦܠܛܢ ܬܠܬܐ ܘܚܡܫܐ ܒܟܬܒܢ. ܐܟܐ ܠܐ ܒܚܙܝܢ ܬܠܬܐ ܡܢ ܕܐܝܟܐ ܝܠܗ ܐܬܝܬܐ ܥܘܦܦܐ، ܠܐ، ܒܣ جدول ضرب ܕܐܝܐ ܒܟܬܒܢ ܘܒܘܫ ܣܢܝܐ ܝܠܗ بعد. ܐܟܐ ܓܘ ܥܒܘܕܐ ܡܫܘܬܦܐ ܘܐܢܐ ܒܚܙܝܢ ܐܝܐ ܗܘ ܡܢܝܢܐ ܡܢ ܕܐܝܟܐ ܝܠܗ ܐܬܝܐ ܡܥܘܦܦܐ ܕܐܢܝ ܡܢܝܢ̈ܐ. ܐܟܐ ܠܐ، جدول ضرب ܬܠܬܐ، ܝܥܢܝ ܡܐ جدول ضرب ܥܦܝܦܐ، ܝܥܢܝ ܬܠܬܐ ܒܘܬ ܚܕ ܬܠܬܐ. ܬܠܬܐ ܒܘܬ ܬܪܝ ܐܫܬܐ. ܬܠܬܐ ܒܘܬ ܬܠܬܐ ܬܫܥܐ. 12، 15، 18، ܗܠ ܐܟܐ ܒܟܠܚ، ܒܚܙܚ ܟܡܐ ܒܣܢܩܚ بعد ܡܢ ܕܗܘ ܡܢܝܢܐ. ܒܚܙܝܢ ܚܡܫܐ، ܕܝܗ ܒܟܬܒܢ جدول ضرب ܕܚܡܫܐ، ܝܥܢܝ ܡܐ جدول ضرب ܕܚܡܫܐ، ܝܥܢܝ ܚܡܫܐ ܒܘܬ ܚܕ ܚܡܫܐ، ܚܡܫܐ ܒܘܬ ܬܪܝ 10، ܚܡܫܐ ܒܘܬ ܬܠܬܐ 15، ܚܡܫܐ ܒܘܬ ܐܪܒܥܐ 20. ܐܦ ܐܟܐ ܒܟܠܚ ܣܒܒ ܡܢܝܢܐ ܒܚܙܝܢ ܐܟܐ، ܣܒܒ ܐܝܬܠܝ ܡܢܝܢܐ ܥܦܝܦܐ ܡܫܘܬܦܐ ܙܥܘܪܐ. ܐܟܐ ܫܩܠܚ ܗܘܐ ܓܘܪܐ ܥܒܘܕܐ، ܐܟܐ ܠܐ، ܥܦܝܦܐ. جدول ضرب ܕܚܙܝܢ أول ܡܢܝܢܐ ܕܐܬܐ ܡܫܘܬܦܐ ܒܝܢ ܕܐܢܝ ܬܪܝ ܗܘ ܒܚܫܒܚ ܠܗ ܥܦܝܦܐ ܡܫܘܬܦܐ. ܒܚܙܝܢ ܐܟܐ ܐܟܐ ܐܝܬ ܠܝ ܬܠܬܐ، ܠܝܬ ܠܝ ܬܠܬܐ، ܐܟܐ ܐܝܬ ܠܝ ܐܫܬܐ، ܐܟܐ ܠܝܬ ܠܝ ܐܫܬܐ، ܐܟܐ ܐܝܬ ܠܝ ܬܫܥܐ، ܠܝܬ ܠܝ ܬܫܥܐ، ܐܝܬ ܠܝ 12، ܠܝܬ ܠܝ 12، ܐܝܬ ܠܝ 15، ܐܝܬ ܠܝ 15. ܐܟܐ ܒܟܠܝܢ. ܐܘܐ ܡܢܝܢܐ ܝܠܗ ܥܦܝܦܐ ܡܫܘܬܦܐ ܙܥܘܪܐ. ܝܥܢܝ حتى ܐܢ ܗܘܐ ܚܕ ܡܢܝܢܐ ܐܚܪܢܐ ܡܫܘܬܦܐ ܒܝܢܬܝܗܝ ܐܟܐ، ܠܐ ܟܬܒܚ ܐܘܐ. ܣܒܒ ܐܘܐ ܒܘܫ ܓܘܪܐ ܝܠܗ، ܐܚܢܝ ܐܡܪܢ ܐܘ ܒܘܫ ܙܥܘܪܐ ܒܫܩܠܚ ܠܗ، ܦܐܫ ܥܦܝܦܐ ܡܫܘܬܦܐ ܒܝܢܬܝܗܝ. ܕܝܐ ܒܫܩܠܚ بعد ܡܢܝܢܐ. ܐܝܬ ܠܝ 4، 6، 12. ܟܬܒܢ 4، جدول ضرب ܕܐܘܐ 4، ܐܝܬ ܠܝ 8، 12، 16، 20، ܒܟܠܝܢ ܗܠ 20. ܕܝܐ ܒܫܩܠܢ ܐܘ ܡܢܝܢܐ ܐܚܪܢܐ 6، 6 ܒܘܬ 1 6، 6 ܒܘܬ 2 12، 6 ܒܘܬ 3 18، 6 ܒܘܬ 4 24، ܗܠ ܐܟܐ ܒܟܠܝܢ. ܐܬܝܢ 12، ܥܕܢܐ ܕܚܙܝܢ 12، 12، 24، ܟܠܝܢ ܗܠ ܐܟܐ. ܒܚܙܝܢ ܥܒܕܐ ܡܫܘܬܦܐ، ܝܥܢܝ ܥܦܝܦܐ ܡܫܘܬܦܐ ܒܝܢ ܕܐܢ ܬܠܬܐ ܡܢܝܢ̈ܐ، ܟܬܒܢ ܥܦܝܦܐ ܡܫܘܬܦܐ ܙܥܘܪܐ. ܐܝܬ ܠܝ ܐܟܐ 12 مشترك ܝܠܗ، ܐܟܐ ܘܐܟܐ ܘܐܟܐ. ܐܢܐ رأساً ܐܝܐ ܒܚܫܒܢܗ ܥܦܝܦܐ ܡܫܘܬܦܐ ܒܝܢܬܝܗܝ. أول ܡܢܝܢܐ ܕܗܘܐ ܡܫܘܬܦܐ ܒܝܢ ܕܐܢܐ ܡܢܝܢ̈ܐ ܦܐܫ ܥܦܝܦܐ، حتى ܐܢ ܗܘܐ ܚܕ ܡܢܝܗܝ. ܝܥܢܝ ܒܚܙܝܢ 12 ܥܦܝܦܐ ܕܐܫܬܐ ܝܠܗ ܘܥܦܝܦܐ ܕܐܪܒܥܐ ܝܠܗ، ܗܪ ܐܘܐ ܒܚܫܒܚ ܠܗ ܥܦܝܦܐ ܡܫܘܬܦܐ ܒܝܢܬܝܗܝ. ܕܝܐ ܒܫܩܠܚ ܡܦܠܚܬܐ ܕܫܪܝܐ، نفس ܕܐܝܐ ܐܘܪܚܐ ܒܫܪܚ ܠܗ، ܣܒܒ ܐܢܐ ܡܢܝܢ̈ܐ ܥܕܢܐ ܕܗܘܝ ܒܘܫ ܓܘܪ̈ܐ ܠܐ ܡܨܚ ܐܚܢܝ ܡܦܠܛܚ ܠܗ. صعب ܗܘܝܐ 110 ܕܡܦܠܛܢ جدول ضرب ܕܝܗ، ܒܫܩܠܐ ܥܕܢܐ ܡܢܝ ܪܒܐ، ܦܐ ܐܟܐ ܡܐ ܒܥܒܕܢ ܡܚܠܝܠܢ ܫܪܝܐ ܕܝܗ، ܝܥܢܝ ܒܫܩܠܢ ܐܘ ܡܢܝܢܐ 78، ܡܦܠܛܢ ܫܪܝܐ ܕܝܗ. ܡܢܝܢܐ ܙܘܓܢܝܐ ܠܡܬܒܢ ܬܪܝ، ܫܒܥܐ ܟܡܐ ܬܪܝ ܐܝܬ ܓܘܗ؟ ܬܠܬܐ ܒܙܝܕ ܚܕ، ܦܝܫܐ 18 ܦܠܓ ܬܪܝ ܬܫܥܐ. ܥܦܝܦܐ ܕܡܢܝܢܐ ܬܠܬܐ ܝܠܗ ܬܪܘܝ ܡܢܝܢ̈ܐ، ܡܬܒܢ ܬܠܬܐ. ܬܠܬܐ ܦܠܓ ܬܠܬܐ ܚܕ. ܬܫܥܐ ܦܠܓ ܬܠܬܐ ܬܠܬܐ. ܕܝܐ 13 ܗܪ ܐܘܐ ܡܢܝܢܐ ܩܕܡܝܐ ܝܠܗ، ܦܠܓܢ ܠ13 ܦܝܫܐ ܚܕ. ܕܝܐ ܒܫܩܠܢ 110. ܐܘܐ ܨܝܦܪ ܝܠܗ، ܡܬܒܢ ܚܡܫܐ. 11 ܦܠܓ ܚܡܫܐ ܐܝܒܗ ܬܪܝ ܒܙܝܕܐ ܚܕ ܡܢܢ، ܣܒܒ 10 ܦܠܓ ܚܡܫܐ ܬܪܝ ܒܙܝܕ ܐܘܐ ܚܕ. 10 ܦܠܓ ܚܡܫܐ ܗܪ ܬܪܝ، ܡܢܝܢܐ ܙܘܓܢܝܐ ܠܡܬܒܢ ܬܪܝ، 22 ܦܠܓ ܬܪܝ 11، ܝܥܢܝ ܬܪܝ ܦܠܓ ܬܪܝ ܚܕ، ܬܪܝ ܦܠܓ ܬܪܝ ܚܕ. ܕܝܐ ܐܘܐ ܡܢܝܢܐ ܩܕܡܝܐ ܝܠܗ، ܡܦܠܓܢ ܠܕܐܘ ܡܢܝܢܐ 11 ܦܠܓ 11 ܚܕ. ܚܙܘ ܐܟܐ ܕܐܟܝ ܡܓܒܝܢ ܥܦܝܦܐ ܡܫܘܬܦܐ ܙܥܘܪܐ ܒܝܢܬܝܗܝ. ܐܚܢܝ أول ܡܢܕܝ نفس ܕܐܝ ܐܘܪܚܐ ܐܚܪܬܐ، نفس ܕܥܒܕܢ ܡܦܠܛܚ ܐܝܢܝ ܝܠܗ ܡܫܘܬܦܐ ܒܝܢ ܕܐܢܐ ܬܪܝ، ܐܝܬ ܠܝ ܬܪܝ ܐܟܐ ܘܬܪܝ ܐܟܐ ܡܫܘܬܦܬܐ ܝܠܗ. ܡܨܠܢ ܐܝܐ ܬܪܝ، ܥܒܕܢ ܒܘܬ. ܐܢܐ ܕܝܠܗ مشترك ܡܫܘܬܦܐ ܐܟܐ ܘܐܟܐ ܦܪܩ ܠܗܝ. ܠܝܬ ܡܢܕܝ مشترك. ܐܟܐ ܡܐ ܒܥܒܕܢ؟ ܥܕܢܐ ܕܗܘܐ ܥܒܕܐ ܡܫܘܬܦܐ ܐܟܐ ܗܠ ܐܟܐ ܒܟܠ ܒܣ ܡܢܕܝ مشترك ܒܫܩܠܢ، ܐܟܐ ܠܐ. ܐܟܐ ܐܘ ܕܝܠܗ مشترك ܚܕ ܓܗܐ ܒܨܠܐ. ܕܝܐ ܡܐ ܒܐܬܝܢ ܚܠܨ ܠܢ ܕܝܠܗ مشترك، ܡܨܠܢ ܐܢ ܕܝܠܗ ܦܝܫܐ، ܦܝܫܐ ܠܝ ܬܠܬܐ، ܘܦܝܫܐ ܠܝ 13، ܘܦܝܫܐ ܠܝ ܚܡܫܐ، ܘܦܝܫܐ ܠܝ 11. ܕܝܐ ܒܐܬܝܢ ܡܥܦܦܢ ܬܪܝ ܒܘܬ ܬܠܬܐ ܒܘܬ 13، ܟܠܗ ܡܥܦܦܢ، ܘناتج ܕܝܗ ܦܠܛ. ܐܚܢܝ طبعاً لازم ܦܠܛܚ ܠܗ. ܥܘܦܦܐ ܕܝܗ ܦܠܛܚ ܠܗ. ܦܠܛ ܥܘܦܦܐ 4290. 4290. ܐܝܐ ܒܣ ܐܚܢܝ ܒܬ ܥܒܕܚ ܠܗ ܥܘܦܦܐ ܦܬܚܐ، ܐܡܪܚ ܬܪܝ ܒܘܬ ܬܠܬܐ، ܦܠܛܐ ܐܫܬܐ، ܐܡܪܚ ܐܫܬܐ ܒܘܬ 13، ܘناتج ܕܝܗ ܡܥܦܦܢ ܒܘܬ ܚܡܫܐ ܘܗܕܟܐ. ܕܝܐ ܒܫܩܠܚ ܚܕ مثال ܐܚܪܢܐ ܕܒܘܫ ܦܗܡܚ ܠܗ. ܒܫܩܠܚ ܐܢܐ ܡܢܝܢ̈ܐ ܙܥܘܪ̈ܐ ܝܠܗ، ܒܣ عادي ܕܐܟܝ ܫܪܚ ܠܗ ܡܢܝܢ̈ܐ ܙܥܘܪ̈ܐ. ܐܚܢܝ ܡܨܚ ܐܦ ܐܢܐ ܡܢܝܢ̈ܐ ܙܥܘܪ̈ܐ ܕܠܐ ܣܩܕܚ، مثلاً ܐܢ ܠܐ ܝܕܥܚ ܠܗ جدول ضرب، ܦܠܛܚ ܠܗ ܕܠܐ ܐܝܐ. ܦܠܛܚ ܠܗ ܒܫܪܝܐ، ܝܥܢܝ ܒܫܩܠܚ ܡܢܝܢܐ ܕܬܫܥܐ. ܩܒܠ ܦܠܝܓܘܬܐ ܠܟܡܐ؟ ܬܠܬܐ. ܬܫܥܐ ܦܠܓ ܬܠܬܐ، ܬܠܬܐ. ܬܠܬܐ ܡܬܒܢ ܗܪ ܬܠܬܐ، ܦܝܫܐ ܚܕ. ܕܝܐ ܐܬܚ 27. 27 ܡܬܒܚ، ܦܚܠܬܐ ܚܕ ܠܐ ܗܘܝܐ ܡܢܝܢܐ، لازم ܡܬܒܚ ܬܠܬܐ. 27 ܟܡܐ ܬܠܬܐ ܐܝܬ ܓܘܗ؟ ܬܫܥܐ. ܬܫܥܐ ܡܬܒܚ ܬܠܬܐ، ܬܫܥܐ ܦܠܓ ܬܠܬܐ، ܬܠܬܐ. ܡܬܒܚ ܬܠܬܐ، ܦܝܫܐ ܚܕ. ܕܝܐ 45. ܚܡܫܐ ܝܠܗ، ܡܬܒܢ ܚܡܫܐ. ܐܪܒܥܐ ܠܐ ܗܘܝܐ، 45 ܟܡܐ ܚܡܫܐ ܐܝܬ ܓܘܗ؟ ܬܫܥܐ. ܡܬܒܢ ܬܠܬܐ، ܣܒܒ ܥܦܝܦܐ ܬܠܬܐ ܝܠܗ. ܬܫܥܐ ܦܠܓ ܬܠܬܐ، ܬܠܬܐ. ܡܬܒܢ ܬܠܬܐ، ܦܝܫܐ ܚܕ. ܕܝܐ ܕܡܦܠܛܢ ܥܦܝܦܐ ܡܫܘܬܦܐ ܙܥܘܪܐ ܒܝܢܬܝܗܝ، ܡܐ ܐܡܪܢ؟ ܒܫܩܠܚ ܡܢܕܝ مشترك، ܐܝܬ ܠܝ ܬܠܬܐ ܐܟܐ، ܘܐܝܬ ܠܝ ܐܟܐ، ܘܐܝܬ ܠܝ ܐܟܐ. ܐܝܐ ܝܠܗ ܡܫܘܬܦܬܐ، ܐܝܐ ܬܠܬܐ ܚܕ ܓܗܐ ܡܨܠܢ. ܝܥܢܝ ܐܝ ܦܪܩܐ بعد ܠܐ ܡܨܠܢ ܟܘ ܡܢܕܝ. ܐܝܬ ܠܝ ܚܕ ܡܢܕܝ ܐܚܪܢܐ مشترك، ܗܝ ܐܝܬ ܠܝ ܚܕ ܚܪܬܐ ܬܠܬܐ. ܐܟܐ، ܐܟܐ، ܐܟܐ. ܐܦ ܐܝ ܦܪܩܐ ܝܠܗ، ܒܣ ܚܕ ܓܗܐ ܡܨܠܚ ܠܗ ܐܝܐ. ܕܝܗ ܒܐܬܚ ܐܢ ܕܝܠܗ ܦܝܫܐ ܐܦܢ ܚܕ ܡܨܚ ܐܟܐ ܦܪܩ ܠܗ، ܐܟܐ ܡܐ ܦܝܫܐ ܠܝܬ ܠܗ، ܒܬ 5. ܐܝܐ 5 ܕܝܠܗ ܐܟܐ. ܘܡܦܠܛܚ 3 ܒܬ 3، 9 ܒܬ 3، 27، 27 ܒܬ 5، ܡܦܠܛܚ ناتج ܡܨܠܚ ܠܗ ܐܟܐ. ܕܝܗ آخر ܡܢܕܝ ܦܝܫܐ ܠܢ، ܐܘܐ نفس ܕܗܘ مثال ܕܥܒܕ ܡܫܘܬܦ ܥܕܢܐ ܕܗܘܐ ܡܢܝܢܐ ܗܕܟܐ ܕܐܟ ܕܐܘܐ. ܒܫܩܠܚ 11، ܡܦܠܛܚ ܫܪܝܐ ܕܝܗ. ܡܐ ܐܡܪܝ ܛܠܘܟܘܢ؟ ܐܡܪܝ ܥܕܢܐ ܕܗܘܐ ܡܢܝܢܐ ܕܫܪܚ ܠܗ، ܡܢܝܢܐ ܗܘ ܬܢܝܐ نفس ܕܝܗ، ܡܬܒܢ ܗܪ 11 ܐܟܐ. ܐܡܢ 11 ܦܠܚ 11 ܚܕ، ܦܪܩ ܠܗ ܗܘ ܫܪܝܐ. ܕܝܗ ܒܐܬܝܢ 22. 22 ܡܬܒܢ 11 ܣܒܒ ܡܢܝܢܐ ܬܢܝܐ ܝܠܗ. ܘܡܨܢ ܡܬܒܢ 2، ܒܣ ܥܕܢܐ ܕܗܘܐ ܡܢܕܝ ܬܢܝܐ نفس ܕܝܗ، ܝܥܢܝ ܡܬܒܢ ܐܟܐ 11. 22 ܟܡܐ 11 ܐܝܬ ܓܘܗ؟ 2. ܝܥܢܝ ܝܠܗ ܦܝܫܐ مثلا 22 ܟܡܐ 11 ܐܝܬ ܓܘܗ؟ ܒܣ ܚܕ 2 ܒܨܠܝ. ܐܢ ܗܘܐ 11 ܟܡܐ 11؟ ܚܕ. ܐܢ ܗܘܝ 44 ܦܠܚ 11، 4. ܐܘ ܡܢܝܢܐ ܩܕܡܝܐ ܝܠܗ ܡܨܠܢ ܦܝܫܐ ܚܕ. ܕܝܗ ܒܐܬܚ 44. ܗܪ 11 ܡܬܒܚ ܣܒܒ ܡܢܝܢܐ ܬܢܝܐ ܝܠܗ. 44 ܟܡܐ 11 ܐܝܬ ܓܘܗ؟ ܡܐ ܐܡܪܢ؟ ܒܨܠܝ 4، ܒܣ ܚܕ ܡܢܝܗܝ. ܐܘ ܙܘܓܢܝܐ ܝܠܗ ܡܬܒܢ 2. 4 ܦܠܚ 2، 2. ܕܝܗ ܡܢܝܢܐ ܩܕܡܝܐ ܝܠܗ ܦܝܫܐ 2، 2 ܦܠܚ 2، 1. ܥܒܘܕܐ ܡܫܘܬܦܐ، ܥܦܝܦܐ ܡܫܘܬܦܐ ܙܥܘܪܐ، ܒܝܢ ܕܐܢ ܡܢܝܢ̈ܐ ܡܢܕܝ ܡܫܘܬܦܐ ܕܝܠܗ ܒܝܢܬܝܗܝ ܡܐ ܐܡܪܢ ܟܡܐ ܓܗ̈ܐ ܡܨܠܚ ܠܗ؟ ܚܕ ܓܗܐ. ܕܝܗ ܒܐܬܚ ܠܝܬ ܠܢ ܡܢܕܝ مشترك ܒܝܢܝܗܝ، ܒܣ ܡܨܠܚ ܐܢ ܐܚܪܢܐ ܕܝܠܗ ܦܝܫܐ ܐܝܐ 2، ܐܝܐ 2، ܐܝܐ 2. ܘܒܐܬܚ ܡܥܦܦܚ ܠܗ 11 ܒܬ ܟܡܐ ܦܝܫܐ؟ 2 ܒܬ 2 4، ܒܬ 2 8، ܦܝܫܐ 88. ܘܗܕܟܐ ܡܦܠܛܚ ܠܗ ܥܒܘܕܐ ܡܫܘܬܦܐ.